ຊ້າງແກ່ນຕົກເຫຍົາ ວັນຈາບວັນເນົາ ວັນສຸກສາຍໂຫ ສຸກແປດ ມິ້ວອັນແລ ອຳຫຼີຕັງຫຼົງ ອັນອຳຫົງທັງຫຼາຍ ຕອນຕາກົ້ນທັງເຈັດລູກວັນ ພໍເຖິງມາວັນທີ 15 ວັນແອງກາ ວັນອັງຄານ ໃນປີ 2025 ໃນ ຊ້າງແກ່ນເຕຕົກແມ່ນເດືອນ 5 ລ່ອງ 2 ຄ່ຳ ເຖິງມາເດືອນ 5 ລ່ອງ 3 ຄ່ຳນັ້ນ ເຕເປັນວັນຈາບວັນເນົາ ວັນເດືອນ 5 ລ່ອງ 2 ຄ່ຳໃນ ເປັນວັນທີ່ອັນແລ ນາງຜີນັນດາເດວີ ເອົາກອກໂຫຂຸນຊ້າງແກ່ນ ອາບປັນຕີນາງຜີການຍາເດວີເຍົາໃນແລ. ຕອນຕານາງຜີນັນດາເດວີນັ້ນ ພໍເຖິງມາເດືອນ 5 ລ່ອງ 3 ຄ່ຳ ເປັນວັນທີ່ອັນສຸກລ້າງແປດ ອັນຕູອັນເນົາ ໃຫ້ໂຕຈືນຈັງໝົດໃສໃນຄະອໍ. ກຳໄມໃນກົ້ນເຮົາ ເພາະວ່າເຕສຸກສາຍໂຫ ຕອນຕາກົ້ນທັງເຈັດລູກວັນ ຄາວຍາມມັນຊ້ຳ ກົ້ນລູກວັນໜຶ່ງແລລູກວັນໜຶ່ງ ຄາວຍາມເຕອຳເໝືອນກັນ ແປກຊ້ຳວ່າເປັນວັນສຸກສາຍໂຫ ວັນຈາບວັນເນົາ ຍາວວັນແອງກາເໝືອນກັນ ເສດາໃນກໍ ຕອນຕາຄາວຍາມອັນດີສຸກສາຍໂຫນັ້ນ ກົ້ນລູກວັນຕະລາງໜ່ວຍວັນຕິດ ກາງໃນ 10 ໂມງ 48 ມິນິດເຕກວ່າ ຢ່າໃຫ້ຫຼື 1 ໂມງ. ຕອນຕາກົ້ນວັນຈັນ ວັນຕະລາງຫຼານັ້ນຊ້ຳ ຄາວຍາມກາງໃນ 6 ໂມງ ຢ່າເປໃຫ້ຫຼື 8 ໂມງ 24 ມິນິດ. ຕອນຕາກົ້ນທີ່ອັນເກີດວັນແອງກາ ວັນອັງຄານຊ້ຳ ຄາວຍາມ 8 ໂມງ 24 ຢ່າເປໃຫ້ຫຼື 10 ໂມງ 48 ໃຫ້ສຸກສາຍໂຫໃນເກກາງໃນໃນຄະ. ຕອນຕາກົ້ນທີ່ເກີດວັນປຸດຫູ ວັນພຸດນັ້ນກໍເປັນຄາວຍາມ 8 ໂມງ 24 ມິນິດ ຢ່າເປໃຫ້ຫຼືກວ່າຄາວຍາມ 10 ໂມງ 48 ເໝືອນກັນໃນຄະ. ຕອນຕາກົ້ນທີ່ເກີດວັນພັດ ວັນຈາສະບາເຕຊ້ຳ ເຕເປັນຄາວຍາມ 8 ໂມງ 24 ມິນິດ ຢ່າເປໃຫ້ຫຼື 10 ໂມງ 48 ເໝືອນກັນ. ຕອນຕາກົ້ນເຈີອັນແລເກີດຍາໃນວັນຊອກຢາ ວັນສຸກນັ້ນຊ້ຳ ເຕເປັນຄາວຍາມ 10 ໂມງ 48 ມິນິດ ຢ່າເປໃຫ້ຫຼືວາຍວັນ 1 ໂມງ 12 ມິນິດໃນຄະອໍ. ຕອນຕາກົ້ນເຈີເກີດວັນສະເໜ ວັນເສົາຊ້ຳ ຄາວຍາມກາງໃນເຊົ້າ 6 ໂມງ ຕໍ່ພໍເຖິງ 8 ໂມງ 24 ມິນິດ ເປັນຍາມອັນແລຖືກດີສຸກສາຍໂຫ ລ້າງແປດ ມິ້ວອັນອຳຫຼີ ມິ້ວອັນເຈົ້າເກົ່າ ອຳນາໂລເຊີນັ້ນໃນຄະອໍ. ອຳວ່າເຕເປັນຜູ້ຍິງຫຼືຜູ້ຊາຍ ອັນໃນສຸກສາຍໄລ່ເໝືອນກັນໝົດໃນຄະເນາະ. ຕອນຕາຍອດໄມ້ອັນແລຖືກຫຼີເອົາສຸກສາຍໂຫນັ້ນ ຂ້າເຮົາໄດ້ສັບແລງໄວ້ໃນຄລິບວິດີໂອອັນປົ້ນມາ ມີໄວ້ແລ້ວຄະອໍ. ແລ້ວກໍຕອນຕາກົ້ນທັງເຈັດວັນຖືກຫຼີໄຫວ້ໜ້າຊູເຈັງໜ້າວັນລະເສ ສຸກສາຍອັນວ່ານັ້ນ ຂ້າເຮົາໄດ້ສັບແລງໄວ້ຢູ່ເໝືອນກັນ. ອັນໃນພີ່ນ້ອງເຂົາຂຶ້ນໂດຍໃຕ້ຄອມເມັນ ລິ້ງມັນມາແປະໄວ້ປັນ ໃຫ້ພີ່ນ້ອງເຮົາເຂົາໄດ້ຮູ້ໄດ້ອ່ານໂດຍ ໜັງຫືຊ້ຳພໍເຕໄຫວ້ກວ່າຈູເຈັງໜ້າອັນເຈົ້າເກົ່າຖືກຫຼີໄຫວ້ນັ້ນ ໃຫ້ພໍຖືກແມ່ນໃນຄະອໍ. ໝາຍຕ້ອງໄວ້ຄະນະ ວັນສຸກສາຍໂຫ ໃນປີ 2020 ເດືອນໂທນ 4 ເດືອນ 5 ລ່ອງ 3 ຄ່ຳ ຍາແມ່ນວັນແອງກາ ວັນແອງການ ເປັນວັນຊ້າງແກ່ນແກບ ຊ້າງແກ່ນເນົາ ເປັນວັນມ້ວຍລິນ ຜີກິນໄກ່ ໂຫນາກາ ໄຫວ້ຊູໜ້າຕັ້ງຕົກໃນຄະ. ຝາກເຖິງພີ່ນ້ອງເຂົາ ຊ່ອຍແຊສົ່ງຕໍ່ວັນ ກົ້ນເຈີອັນແລໄປຮູ້ວັນຖືກດີສຸກສາຍໂຫ ໃນວັນຊ້າງແກ່ນຕົກ ຊ້າງແກ່ນແກບ ຊ້າງແກ່ນເນົາໃນຄະອໍ. ຍິນຊົມຂອບໃຈເຖິງພີ່ນ້ອງເຂົາທັງເສັງ ຂ້າເຮົາສອນລູກ ໄໝສູງຄະ.